ཇུ་ལེ། ཨང་ཡུལ། ཨང་ཁེ་ནང་། ཏེ་ནེ་ང་ཏང་ཤམ་ཕྱོགས་ལ་གཏིང་མོ་སྒང་ཡུལ་ལི་ཆུ་ཚོད་དང་པོ་ཨིན་ནོག། ཨང་ངི་སྟིང་ནེ་ཝན་ལག། ཝན་ལག་སི་སྟིང་ནེ་སྒང་ཡོག་མ། སྒང་ཡོག་མའི་སྟིང་ནེ་ལར་ཚ། ལར་ཚའི་སྟིང་ནེ་ཚེ་རེ། སྐྱོད་པ་ས་ན་ཨི་ཡོ་ཁེ་ན་ཨང་ཡུལ་ཨིན་ནོག་ཡ་ལེ། མ་ཡུལ་བདེ་མོ། ཏེ་ནེ་གྲོང་པ་སྔན་མེ་22ཤིག་ཨིན་ཀྱག། ད་དག་ས་ད་39། 40སྐྱོད་དེ་ཀྱག། ཏེ་ནེ་ཨང་ཡུལ་ལི་སྒོ་ཁོ་རང་། ཏེ་ནེ་ཨི་ཀ་ན་ཧེ་མི་ཤུག་པ་ཅན་ལ་ང་ཏང་ལམ་ཨིན་ནོག། ཡུལ་ལ་ཚོགས་འོ་ཟེར་ནོག་ཉེ་རང་ལེ། ཨིན་ན་ཚོགས་ཞོ་དེ་ནོག། ཚོགས་སི་ན་ཤུག་པ་ནང་མར་བདེ་མོ། ཏེ་ནེ་ཨི་གནས་པོ་ལ་ཁེ་ན་ཆོས་སྒྲ་ཟེར་ནོག། ཆོས་སྒྲ། ཆོས་སྒྲ་ཨི་ཀ་ཁེ་ན་ང་ཏང་ཨང་དཔལ་ཆེན་པ་ཨ་ཞང་དོན་གྲུབ་དབང་གྲགས་གཟིམ་ཁང་ལ་ཨི་ཀ་ལྷུང་སྐོར་མཛད་དེ་འདུག། ལྷུང་སྐོར་འཁོར་ཆ་སི་ལྷུང་སྐོར། ཏེ་ནེ་ཨི་ཀ་ཁོང་གི་གཟིམ་ཁང་པོ། ཨི་ཀ་ཁེ་ན་ཨ་ཞང་ལེ་རང་ཐག་ཅིག་མཛད་དེ་འདུག། རང་ཐག། ཨི་རང་ཐག་པོ་ཁེ་ན་ང་ཏང་མ་ཁག་ཅན་སྐྱོད་འདུག་ཧ་ལེ། ཇུ་ལེ་ཨ་ཞང་དོན་གྲུབ་དབང་གྲགས་ལེ། ཇུ་ནོ་ནོ་སར་ཇུ། ཡ་ཇུ་ལེ། ཏེ་ནེ་ང་དེ་རིང་ཨང་ང་ཁེ་ན་ད་རེས་ངེད་ཅག་ཚང་མ་ཞུ་ཀ་ནང་བཞིན་ཨང་ངི་ཏེ་ནེ་སྒོ་ཁོ་རང་ཚོགས་པའི་མདུན་ལ་ཆོས་སྒྲ་ཨ་ཞང་དཔལ་ཆེན་པའི་ཨ་ཞང་དོན་གྲུབ་དབང་གྲགས་གཟིམ་ཁང་ང་མཇལ་བིན། ཨ་ཞང་ལེ་ཁེ་ན་ང་ཞི་གཏིང་མོ་སྒང་ན་མ་ཚད་པའི་ཤམ་ཕྱོགས་ན་མ་སྐད་གྲགས། ཏེ་ནེ་ཤིང་བཟོ་མཁས་པ་བཞུགས་སེ་ནོག་སྔན་ལ། དག་ས་ད་སྐུ་ན་སྐྱོད་དེ་ཕྱག་ལས་མང་སུ་མཛད་ཐིག་མི་འདུག། ཤིང་རྐོ་ཆ་ནང་། ཏེ་ནེ་ཤིང་བཟོ་ནང་རྩིག་དཔོན་ནང་ཚེམ་པོ་བ་མཁས་པ་ནང་མ་ན་ཅི་ཤེས་མི་ཤེས་མ་ན་ཨ་ཞང་ལེ་བཞུགས་སེ་ནོག། རང་དོན་ཅིག་ཡིན་ནོག་ད་ལེ། རང་དོན་མེད་ན་མ་གཞན་དོན་མ་མང་པོ་མཛད་དེ་ནོག་ང་ཏང་ཡུལ་ལ། ཇུ་ཇུ། ཡུལ་མ་ཚད་པའི་ཨ་ཞང་ལེ་ལེ་ཚང་མ་ག་རུང་ས་མ་ན་ཨ་ཞང་ལེ་ཕྱག་ལས་མ་མཛད་ཁན་ཅིག་མ་སྐོར་མེད་མེད་ནེ་མེད་དོ། སྐྱོད་པ་དེ་རིང་ཐོག་ཨ་ཞང་ལེ། ཨ་ཞང་ལེ་ན་མ་ཕྱག་ལས་མ་ན་གང་ཤན་མཛད་དེ་ནོག། ཡང་མ་ན་མི་འདྲ་མི་འདྲ་མཛད་དེ་དག་ས་ཨི་ཀ་ང་ཨ་ཞང་ལེ་གཟིམ་ཁང་ད་རོ་ཐང་མ་སྔོན་ལ་ལྷུང་སྐོར་རི་མ་ནེ་ནང་མ་ན་མི་འདྲ་མི་འདྲ་ཞག་མཛད་དེ་འདུག། ཇུ་ཇུ་ཇུ། ཏེ་ན་ཁག་ཆེ། དགེ་བའི་ལས་རེ་སོ་ནི་ཡོད་པ་དང་། མ་རྒྱལ་ལ་འདུག། ཁ་མ་ནང་ལག་པ་ན་སྐོར་བ་མ་ནང་ལྷུང་སྐོར་འོ་བརྒྱལ་མཛད་ཅིག་སེ་ཡོད་པ། མ་རྒྱལ་ལ་འདུག། མ་རྒྱལ་ལ། ཏེ་ཨ་ཞང་ལེ་ཞལ་ལྟ་མ་བདེ་མོ་ཏེ་ཀ་སན་མ་ཡང་མ་ན་མ་ན་ཞལ་ལྟ་མ་ན་ཨ་ཞང་ལེ། སྐྱོད་པ་ཨ་ཞང་ལེ་ཨི་ཀ་རི་རང་ཐག་ཞིག་མ་ན་རྒྱལ་ལེ་མཛད་ཙོག་པ། ཏེ་ཨ་ཞང་ལེ་རང་རྩ་མེད་ན་མ་ན་གཏིང་མོ་རང་ཡུལ་ལ་ཕན་ཆ་ཞིག་མ་ན་ཟུག་རང་ཐག་མ་ན་རྒྱལ་ལེ་མ་ན་ཡང་གཞན་ན་མེད་ཁན་ཅིག་འདུག། སྐྱོད་པ་ཨི་རང་ཐག་པོ་ཁེ་ནང་ཙམ་ཅིག་ཁག་ཅན་ཨིན་ནོག། ཨ་ཞང་ལེ་དང་དེ་རིང་ང་ཏང་མི་ཚང་མ་ཁེ་ནང་མི་ཤིན་ནི་ཀ་ཁྱེར་ཏོང་ཨ་ར་ཐག་ཏོང་ད་ཁོའི་རང་ཐག་ཅིག་ཅིག་ཅོ་ཟེར་འདུག་པ། ཏེ་རང་ཐག་རང་ཡོད་ཐག་ཆུ་བ་ཐག་ཁན་པོ་ནང་མི་ཤིན་ནི་ཐག་ཁན་ནི་ཕེ་ན་ཁྱད་ཡོད་དོ་ཧ་ཞང་ལེ། ཡོད་དེ་ནོག་ནོ་ནོ་སར། ད་མི་ཤིན་ནི་ནས་སྐལ་པོ་ཙ་ཞིག་ཚང་མ་སང་ད་ཅི་ཟེར་རུག། རྒྱལ་མེང་མི་ནག་ཡ་ཕན་པེག་ཨིན་ཆ་མི་ནག་ཡ་ང་མ་རིག་དེ་ཟུག་རིག་ཆེ་ནོག་ཟེར་དུ་ཡ་ན། ཀ་ས། ང་ཅི་སང་ནང་ཆུ་ཏག་ཟེར་པིན་ལ་ན་ནི་ཆུ་ལོག་པོ་ཆེས་པ་ནི། ཨོ་ལེ་ཨོ་ལེ། སོང་པ་ད་དོག་ས་ང་འདི་ཀ་ཡོང་སོ་འདི་ཆོ་ར་ཟེར་ས་ཡོང་སོ། ད་ཡུ་རེ་ཡི་ཀ་དུ་ཅོས་ཏང་སོ་ཕན་ཐོགས་ས་རིག་མི་ཡོང་ལ་ལ། ཆུ་ཏག་ཉ་རྒྱལ་མོ་ནོག་ལ་མ་ན་འདི་ཡ་ཟུག་ཕན་པོ། ཕན་པོ། ཁོ་མི་ཤིན་ནི་ཀ་ཁེ་ནང་ཚད་རྒྱས་ཐིག་འདུག། ཚད་ནི་ཀ་ཁོ་བཅུད་པོ་ཡལ་ཆ་ཐིག་འདུག་པ་ཡང་ལེ། ཁོ་མ་ཚ་སེ་ནག་པ་ལེ། འོ་ན་འོ་ན། ཁོ་ཟོར་རེ་ཀ་ཏང་ས་ནོག་པ་ཁོ་ཤེད་ཤུགས་སི་ཀ། སྐྱོད། འདུག་ཁོ་ཨེ་ནེ་ཁོ་ཕི་ལོག་རེ་སེ་ཙམ་བབ་བབ་སང་ནོག་ཐལ་གྲང་སང་ནོག་ཁོའང་མི་ཤིན་ཅིག་ཅིག་འདུག་ཨང་ཡིན་ནོག། སྐྱོད། ཚ་ཤུགས་ཀ་ནི་མི་ཤིན་མ་ནོག། སྐྱོད་ཞལ་ལྟ། དེ་ཕི་ཡ་ཕན་པོ་སྐྱོད་རེ་ནོག་མ་ནོག། ཆུ་ཐག་པོ་ལེ། ཀ་ས་ཇུ། སུ་ནོ་སུ་སང་ཆུ་ཐག་པོ་ཡ་ལེ། སྐྱོད། མ་ན་ང་ཏང་ལ་དྭགས་སི་ཁེ་ནང་ཨི་ཡོ་ཁེ་ནང་ང་ཏི་ཤེས་རིག་ནང་ལམ་ལུགས་སྲོལ་ཡང་ཁག་ཅིག་ནོག་ཨ་ཞང་ལེ། ཁག་ཆེ་ཤོས་ཟེར་ནོག་ལེ། ཁག་ཆེ་ཤོས་ཟེར་ནོག། མི་ཤིན་ཅིག་ཅིག་ཅབ་ཨིན་ནོག་ལེ། ད་དུ་ང་ཏི་ཟ་མི་ད་རི། བདེན་པས། མི་ཤིན་ཅིག་ཅིག་དུ་མི་ཤིན་ཨིན་ནི། ང་ཏི་ཞིང་མོས་པོ་མི་ཤིན་ཨིན་ནི། ཞིང་མོས་པོ་དག་ས་ད་ཁོ་ཤོལ་ཉ་ཤིན་ཅི་ཏོང་ཅང་མ་ར་ནོག་ལེ་ད། ཡོད། རྒྱུ་ཆ་སོ་མང་སོང་ཀྱང་མི་ཤིན་ཨིན་ནོག་ལེ་ད། ཏག་ཏག་ནང་ད་མི་ཤིན་ཚུང་ཚེ་ནང་དེ་ག་ནང་དེ་མི་ཤིན་པོ་ང་ནི་མེད་ཁོ་རང་ཐག་པོ་མཛད་དགོས་ཤ་ཏེ་ནོག་ལེ། དེ་མ་ནི་དགོས་ཤ་ནོག། དེ་བསྟན་ཆ་ནོག། སྐྱོད། དེ་མེད་པ་ཐབས་མེད་ཙོག། སྐྱོད། སོང་པ་ས་ནི་དེ་ནང་ནས་བསམ་པ་མ་ན་དེ་ན་ཆུ་ཐག་པོ་ ཕན་པོ་ནང་གྱོད་མོ་ནང་ཅི་ས་ཐོག། མ་ན་ཉི་ཟླ་བའི་གྱོད་མོ། ཨིན་ནོག་ཨིན་ནོག། ད་ཨ་ཞང་ལེ་ན་མ་ན་ཨི་ཀ་གཟིམས་ཁང་པོ་སྐྱོད་པ། རང་བཞིན་ནི་ཁྱེར་ན་ང་ཏང་རང་འཐག་ཟེར་རེ་མ་ན་དེ་ཡང་ཁང་པ་ན་ཐག་རིང་གྲོགས་པོ་རེ་ཡིན་ན་མ་ན་མི་མི་སླེབས་ས། མ་ན་ག་རི་མི་སླེབས་ས་འདུག་པ། དག་ས་ཨ་ཞང་ལ་ཡུ་མར་བདེ་མོ་མཛད་ཚོགས་པ་གཟིམས་ཁང་རྡོ་ཁོ་རང་མ་ན་ཨི་ཀ་རང་འཐག། འདི་ཟུག་རང་ཆ་རུ་པ་ནོ་ནོ་ལེ་འདུག། ཨོ་ལེ། མི་སྔོན་ལ་ཁྱོང་ཚ་འདུག་ཅ་ལང་ལྷ་མོ་སོང་སེ་ནོ་ལེ་ག་རི་ན་དེ་ནས་ཀ་སྐྱབས་ཁྱོང་སང་སང་། སྐྱོད། ཐུར་པོ་ཤ་ཡོད་ནོ། ཡ་ལེ་ཡ་ཨི་ཀ་ག་རི་སླེབས་པ་ཧ་ལེ། ཨོ་ན་ཨོ་ན་ཨོ་ན་མ་ན་མ་ན་མེད་ཁ་ན་ཅོག་ཀྱང་ཁྱེར་ཁྱེར་ཏེ། ཡ་ཨི་ཀ་དག་ས་ང་ཨ་ཞང་ལེ་རང་འཐག་པ་ཁྱེར་ནང་གྲོ་བག་ཕེ་ནང་ཡོ་ཅ་ནང་སྐམ་ཕེ་ནང་ཧྲན་ཕེ་ནང་མ་ན་ད་ཕེ་སྣ་ཚང་པ་ཙོགས་འདི་ཀ་ཨ་ཞང་ལེ་ཨོ་བརྒྱལ་ད་བཀའ་དྲིན་ལ་འདི་ཀ་འཐག་སེ་མ་ན་འདི་ཀ་ད་འདི་ཀ་ནས་ན་ཡོང་སེ་ཡ་ད་འདི་ཀ་ཨ་ཞང་ལེ་བཞུགས་སེ་ནོག། དེ་ནས་ཨི་ཀ་རང་འཐག་པོ་ཨ་ཞང་ལེ་རང་མར་བདེ་མོ་མཛད་ཙོགས་ད། ཇུ་ཨ་ཞང་ལེ་དེ་ནས་རང་འཐག་པོའང་ད་ཨ་ཞང་ལེ་རང་ཡུ་མ་ན་མ་མང་སེ་ཡང་ཁྲམ་པེག་འདུག་ལེ་མ་ན། ཁོ་ཟར་གིང་བ་ཆུ་བཟོ་ཚེ་ཟེར་རེ་ཨ་ནི་རྡོ་བཟོ་ཆ་དང་ཁོའི་མི་ཤིན་ཅིག་ཅིག་ཡོད་ནོག། ཨ་ནི་བི་རིང་སིས་ཊམ་པོ་ཆོ་སེ་ནོག་ཁོ་ནོ། ཨ་ཆ་ཡོ་ག་པ་ཀོར། ལྕགས་སི་སྐུ་རུ། ལྕགས་སི་ཤོག་པ། ཨེ་ནི་ང་ཏི་ཡོད་རེ་ནོག་ཉེ་རང་སན་མེ་ཕང་། ཕང་ན་པ་ཀོར། ཟིལ་ཕང་པ་ཀོར་ཟེར་ནོག་དེ་སིས་ཊམ་འདི་ཀ་དུ་བི་རིང་བཏང་སེ་ནོག་ཨ། ཨ་ཆ་ཆ་ཆ། ཡོད་པ་ས་ན་ཙ་ཞིག་ཁོ་ཁྲམ་པ་ཆ་རུ་ལེ། མ་ཁྲམ་པ་འདུག། མགྱོགས་པ་མགྱོགས་པ་ཆ་རུ། མ་ན་ཅི་དེ་ཆུ་ཙམ་ཡོང་སེ་ཀ་ཡིན་ནོག་ལེ་མ་ན་ཆུ་ཡོང་སེ་ཀ། དེ་ཙམ་ཕེ་སང་ལ་ཐག་ཆ་ད་མཚན་ཉི་མ་གཉིད་བཏང་གོ་ཆ་ན་ཡང་ལེ་རང་ད། ཨོ་ཡ་ཡ་ཡིན་ནོག། དེ་ཡང་ལེ་མ། ཁོ་ཏ་ཡར་ལ་ནི་འདུག་གོ་སེ་ནོག་ཁང་ཚུགས་ནས་རང་ད་ཁང་སེ་ཟེར་ནས་ཁོ་པད་ཀ་རྡོ་རི་ཡོང་ཆ་ནང་ཨེ་ནི་ཁོ་བ་སོ་མར་ཆ་ནང་དོ་ཏ་ཡར་ལ་འདུག་གོ་སེ་ནོག་སྐྱོད་སྐྱོད། སུ་ན་སུ་ཨང་ལེ་མ་ང་ས་ཀ་ས་ཅུ། ཡ་ད་ད་རིག་ནང་ཁོ་ང་སྐྱོད་ན་ཨ་ཞང་ལེ་ནི། ཨ་ཞང་ལེ་ན་ད་རིག་ཡ་ལེ་ད་ཨི་ཀ་རང་འཐག་པོ་ཁྱེར་ན་ཀ་ལུག་བདེ་མོ་མཛད་ཙོགས། ད་ཨི་བོ་ལ་ཁྱེར་ན་ང་ཏང་ཅི་ཟེར་རོ་ཨ་ཞང་ལེ་སྟག་ན་ཕ་ལ་མིང་བཏགས་ན་རེ། ང་དུ་ཏུ་ཀུར་པོ་ཟེར་ནོག་མ་ང་ལ་ཡང་། ཡ་ཏུ་ཀུར་པོ་ནོག་ཡ་ལྕགས་སེ་ཏུ་ཀུར་པོ་ནོག་མ་ན་ཅི་ཨང་ཟག་ཅ་ན་ཏོ་ཁ་ཅ་ན་ཏོ་ཤེད་བུ་ཚེ་ཅ་ན། ལྕགས་ལ་ད་ལེ་ལོ་ཧ་ཞང་ལེ། ཤེད་ལ། ཁ་ལེ་པོ་བདེ་མོ་མཛད་ཙོགས་མ་ན་དེ་ན། ཁ་ལེ་པོ་ན་ད་དུ་ནོ་གཙང་སྦྲ་རེ་ས་ན་ནོག་ཡ་ང་ན་ཏི་ཚེ་ཏི་ཏོ་ཏི་ཏོ་ཐང་གཙང་སྦྲ་རེ་ས་ན་ནོག་ཁ་ལེ་ལྕགས་ཕེ་སྟག་ད་ད། ཡ་ལེ་ཡ། དེ་ནས་ཡི་ག་ན། འདི་ཚང་མ་སི་མེན་སིས་ཊམ་པོ་ནོག་རྡོ་ད་ང་ཏི་རི་རྡོ་ཕེ་སེ་རྒྱ་ལ་ཅོ་སེ་ནོག་ཀ་ས། ཡ་ལེ། དེ་ད་ནི་འདི་ཚང་མ་ཁོ་ཚང་མ་མཁྱེན་མཁྱེན་ས་ན། འདི་ན་ཁོ་ཆེ་ཆུང་ཡོང་ཆ་ནང་། དུ་ཨ་ཞང་ལེ། ཁོ་ཆེ་ཆུང་ཡོང་ཆ་ཁོ་དུ་ཡིན་ནོག་ད་ཁོ་པོ་འདི་ན་ཆ་ཀ་ནི་ན་ཁོ་ལ་ཟེར་ནོག་ཨ་ཞང་། ཡ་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 དུ་ན་ཧོད་ན་ན་ནང་ལོག་ད་ཟེར་ཁོ་ཚད་མ་ཆ་ཁ་ཨ་ས། དུ་ལུ་དུ་ལ་ཙེ་པོ་ཟེར་ནོག་ཨ་ཞང་ལེ་ཙེ་པོ། ཟེར་ན་ཡ་དུ་ཏུ་ཀུར་དུ་ཙམ་ད་ཟེར། ཏུ་ཀུར་དུ་ཆ་ན་ལེ། ཟེར་ན་ཟེར་དུ་ཡ་དེ་ནས་དུ་ལ་ཅི་ཟེར་ཆ་ན་ཨ་ཞང་ལེ་དུ་ཁོ་མང་ཉུང་ཅོ་ཆ་སོ་ན། ད་དུ་ཤིང་སྐྱན་ན་ཡིན་པ་ན་དེ་ཐུར་ཁོར་ཙོགས་ཤིག་ཡོད་པ་ཅི་ཡིན་ད། ཤིང་སྐྱན་པོ་དེ་ཡོག་པོ་ནོག་ཨ་ལེ། ཨོ་ཡི་ཤིང་སྐྱན་པོ་ཨ་དེ་རེད་པོ་ཡིན་ད། ཡ་ལེ་འདི་ཀ་ན་འདི་ར་སྐུད་པོ། ཨོ་འདི་ཀ་ན་ཡོག་ག་བཏང་འདི་ཀ་ཨ་ན་ན་ཁོད་པོ་ཁོད་པོ་ན་སོ་སོང་བ་ཨ་ལ། དོ་མང་ང་ཙམ་ཞིག་ཆོ་ཅན་ཉུང་ཆོ་ཅན་འདི་ཀ་ན་ཡོག་ཨ་ལ། དེ་ནས་འི་ཀ་ལ་ཚོ་ཆོ་ཐག་ཐག་མ་ལོ་ཨ་ལ། ཁོ་སྒུག་ཀ་ནི་ད་ཤི་ལ་ང་ཡང་ཡོང་ཆོག་ཀ་ནི་དུ་ཨ་ར་ཏག་པོ་སྒུལ་པ་སང་ན་དོ་སྒུལ་པ་ཨ་ན་ཨི་ན་ན་སོ་སྒུལ་ཅུག་སེ་ནོག་ཨ་ཡ། ཡ་ཡ་ཡ། འི་ཀིར་ཀིར་པོ་ལ་ས་ཁུང་ཟེར་ར་མ་ནོག་ཨ་ཅང་ལེ། ཨ་ས་ཁུང་ཟེར། དེ་ན་སོག་པོ་དེ་ན་དེ་ང་སོ་ཚིག་སྐྱུ་ཡིན་ནོག་ལེ། ཚིག་སྐྱུ། དུ་ལ་ཚིག་སྐྱུ་ཟེར་ནོག་ཨ་ཅང་ལེ། སྐྱུ་རེ་ད་ཅང་ཅང་དུ་ཅེ་སེ་ད་ཀ་ལག་ཚིག་སྐྱུ་ཟེར་ཅང་དུ་ད་སེ་མེན་སིས་ཊམ་ཅོ་སེ་དུ་ན། མ་ལག་མོ་དུ་ཨ་ཅང་ལེ་མ་ན། མ་ལག་མོ་ལེ་ད་ཨ་སི་ལག་མོ་དུ་ཡོང་བ་ས་སེ། ད་ས་ཁུང་གི་མཐིལ་དེ་ན་ལ་ཏ་དོ་དེ་ནོག་ཨ་ཅང་ལེ། དུ་ཞི་ལ་ཏོ་ད། ཨོ་ལེ། ལ་ཏ་པོ་ཅིག་ཅིག་མིན་ཏང་ས་ནང་བ་ལེ། ཨོ་ལེ། དུ་ཞི་ལ་དེ་པོ་ལ་པ་ར་ལེ། ཨ་ཆ་ཆ། ཨོ་སོང་བ་ཞི་ཀ་ནི་སེམས་སུ་ཀུན་ནོག་ཨོ་ལ་ཏ་གཉིས་པོ་སང་བཞི་བརྟན་པོ་ཆེ་ཚོགས་ཨ་ཅང་ལེ། ཨོ་ལེ། ཨོ་ལེ་ཨོ་ལེ། ཀ་ས་ཀ་ས་ཀ། ཀ་ས་ཀ་ས་ཀ་ས། ཨོ་སོང་ཡ་ཐིལ་དེ་བི་རིང་སིས་ཊམ་པོ་རེ་ནོག་ཡ། མ་ན་སྐུ་རི་ཐིལ་ལ་ལེ་ནོག་ཨོ་ལེ་ཨོ་ལེ་ཨོ་ལེ། ཨེ་ལེ། ཁོ་རང་གཤོག་པ་ཚང་མ་ལྕགས་སེ་ལེ། ཀ་ས། ཡ་ཁོ་རང་སྐུ་རི་ཚབ་ཁོ་ལྕགས་སེ་ལེ། སྐྱོད། ཡང་ན་ནད་སིས་ཊམ་ནི་ཁོ་རིགས་སེ་ཡོད། ཨོ་ལེ་ཨོ་ལེ་ཨོ་ལེ། ཁོ་ཏོ་ཚང་མ་སང་ཅོ་བོ་སོག་པ་ལེ། མ་ཁག་ཅན་འདུག་ཨ་ཅང་ལེ། ཀ་ས། དེ་ནས་ཨིན་ཅི་ནོག་ཨ་ཅང་ལེ་ཐབ་སྐྱག་པོ་ནོག་ཨ། ཐབ་སྐྱག་པོ་ནོག་ཨ་ཆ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 ། ཁོ་རང་ཆུ་གཏོར་དང་མ་ཉན་ཚོད་དུ་ཆུ་གཏོར་མ་སང་དེ་ན་རྒྱབ། ཨོ་ལེ་ཨོ་ལེ་ཨོ་ལེ། འདི་ན་ཆུ་གཏོར་མི་འདྲ་མི་འདྲ་དུ་གཏོར་དང་ཨ་དུ་ཀན་ན་ཐོང་དང་། ད་དུ་སྐྱག་ན་མ་ན་ཨ་ཟུག་པོ་མག་དན་པོ་ཅི། ཨོ་མག་དན་པོ་སྐྱག་ཟེར་པ། མག་དན་པོ་སྐྱག་ཟེར་ནོག་ཧ་ཅང་དུ་སྐྱག་པ་སང་ན་སྐུ་རུ་སྐྱག། མགོ་ལ་ཉེ་རང་མག་དན་ནི་མགོ་ལ་བེང་ཡོད་ལེ། བེང་ཡོད་པོ་ཨ་ཐིལ་བེང་ཨ་སེ་མེན་ནི་ན་པུ་ཤ་ཅང་ཟེར་ནོག་ཨོ་ལེ། ཨ་ཝང་མི་ཆ་ཆ་ཅེ་ཝང་མི་ཆ་ཆ། ཨོ་ལེ་ཨོ་ལེ། སེ་མེན་ནི་ཝེ་ན་ང་ཅང་ང་ཟུག་མ་ན་ཅེ་ལེ་ནོག་ཅང་གི་ཤོར་ནོག་ལེ་དེ་སང་ན་མ་ན། ཁོ་རང་དེ་དགོང་དྲོ་བ་ཟུག་སོ་ན་ལེ་ལེ། ཨོ་ལེ་ཨོ་ལེ་ཨོ་ལེ་ཀ་ས། ཤིམ་ཤི་ཀ་ཚོགས་གོ་ཤལ་ན། ཁོ་མ་ན་སོ་ཏན་མེད་ཁན་ཚང་བ་ཟེར་ནོག་པ། སྐྱོད་སྐྱོད། སོ་ཏན་མེད་པ་ཅི་ཆེ་ནོག་ཟེར་ན་དུ། ཡིན་པོ་ཆེ་སྟུག་ཅིག་རག་པ་ཟེར་ན་ནོ། ཨོ་ལེ་ཨོ་ལེ། ཞི་མོ་རོག་རོག། ཨོ་ན་ཨོ་ན་ན། དོ་ཨ་སོ་ཏན་མེད་ན་སྙོམས་སེ་མེད་པ། ཨོ་ལེ་ཨོ་ལེ་ཨོ་ལེ། དོ་ཨ། ཐིག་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 ཐིག། ཁོ་རང་སྙོམས་སེ་ཚ་བ་ཟེར་ན། དེ་ནི་མ་ན་ཁོ་རང་ཞི་མོ་དང་ཞི་མེ་སི་ཁོ་རང་སྙོམས་སེ། དེ་ནི་སོར་པ་རེ་ཙམ་སོར་པ་རེ་སྙོམས་སེ། ཨོ་ལེ་ཨོ་ལེ་ཨོ་ལེ། ཨོ་ཨོ་ཟེར་འདུག་ག་ན་ལེ། ར་ཏག་མར་དེ་ཡ་ལོ་ཧ་ཅང་ལེ། ད་ར་ཏག་ཡ་ཨམ་ཆི་བཞུགས་སེ་ནོག་ཨ་ཅང་ན་མ་ན་མ་ན་ཁོ་རང་། ཀ་ས་ཀ་ས། སྐྱོད་སྐྱོད་སྐྱོད། ཚང་མ་ད་དུ་དུ་སྐྱག་ན། མག་དན་པོ་སྐྱག། མག་དན་པོ་སྐྱག་པ་སྐུ་རུ་ཐྱག། སྐུ་རུ་ཐྱག་པ་ལ་ཏག་ཐྱག། ལ་ཏག་ཐྱག་པ་ར་ཏག་པོ་སྐྱག། ཡ་ལེ། ཨོ་ལེ་ཨོ་ལེ་ཨོ་ལེ། ཡ་ཨེ་ནེ་མ་ན་མ་བདེ་མོ་མཛད་ཚོགས་ཨ་ཅང་ལེ་ཐོག་ཨ་ཟུག་ཊིན་སལ་ཚོགས། པ་ལ་སི་ཊར་མ་བདེ་མོ་མཛད་དེ། ཨེ་ནེ་སིག་སྐྱུ་མ་ཆེན་མོ་འདུག་དེ་ཡ་ཕེ་དུར་མ་ཀམ་བབ་ཤན་ཅག་ག་ཡ། ཨ་ས། སྐྱོད། ཐེ་ཀོང་ཅ་ད་ལ་གོར་ནང་གོར་མོ། སྐྱོད། སྐྱོད་སྐྱོད་སྐྱོད་སྐྱོད། ཕི་ལོག་ན་དེ་ནས་རང་ཐག་ག་ཟུག་ཞིག་མཐོང་འདུག་ཟེར་ན། ང་ཏང་ཁོའི་ཁག་ཆ་ར་ཏའི་ཁག་ཚང་མ་ཡོ་ཁེ་ན་ང་ཏང་ཟེར་ནོག་ལེ། ཡུ་ར་ནོག་པ་ལེ། ཆུ་ཡོང་ཤ་སྤ་ཡ་ལེ། ཡོ་ལ་ཁེ་ན་ཏེ་གོར་ཟེར་ནོག་ཁེ་ན་ཏེ་གོར། ར་ཏའི་ཏེ་གོར་ཟེར། ཀ་ར་ཁེ་ན་ཆུ་ཡོང་། ཏེ་གོར་བོ་ཁེ་ན་ང་ཏང་ཡི་ཀ་བ་ཡིན་ནོག་ཡ་ལེ། བ་ཁེ་ན་སྔན་མེ་ཏུས་ལ་ཁེ་ན་ཤིང་། ཡག་པའི་ཤིང་ང་ཁེ་ན་འབྲུ་སེ་ཁག་སེ་ཁེ་ན་བ་ཛ་ད་ནོག། དག་ས་ཏུས་སུ་འགྱུར་བྱ་ནང་བཞིན་ཨ་ཞང་ལེས་ཨི་བའོ་ཁེ་ན་ཊིན་ཤིཊ་ལ་ཛ་ཡོད་འདུག་ཡ་བ། ཨི་བའི་ནང་བ་ཁེ་ན་རྩལ་སྒོ་རྩལ་རྒྱུག་ཟེར་ང་ཏང་། ཏི་གུ་རི་ཀ་ན་ཆུ་བབ་ས་ཞང་ཅན། ལ་ཀི་ཏི་གུ་རི་ན་ཡོད་ཀ་ནི་ཆུ་གང་མ་ཁེ་ན་ཡམ་དོན་ལ་གོ་མ་བུ་ཨ། ཨི་བའི་ནང་ཡོང་ཅས། དེ་ནས་བ་ཁེ་ན་རང་ཏའི་མདུན་ལ་ལྷེབ་བིན་ལྷེབ་བིན་ནི་ཁེ་ན་ཁྲ་མོ་ལེ། ཙམ་ཞིག་བ་རང་ཏའི་གོ་བ་ཁེ་ན་ཁྲ་མོ་ཡོད་ན་དེ་ན་ཏེ་ཆུ་ཏིག་དི་ལེ། དེ་ནས་སྐུ་རི་ཀ་ཕོག། དེ་ནས་ཆུ་ཉུང་ངུན་ཡོད་ནང་སྐུ་རི་ཀ་ཤེད་མིང་ཏེ་ཡོད་ནང་རང་ཏག་ཙམ་ཞིག་ཆེན་མོ་ཡོད་ནང་དེའོ་ཁེ་ན་སྐོར་ཆ་ལ་ཁེ་ན་མ་ཕན་ཐོགས་སོང་། དེ་ཕི་ཡ་རང་ཏའི་བ་རྩལ་སྒོ་རྩལ་རྒྱུག་ཟེར་རེ། ཏེ་གུར་དངོས་པོ་ཞང་ཅན། དེ་ནས་རང་ཏའི་མགྱོགས་ཁང་ཟེར་ནོག་པ་ད་སྟག་སྟེང་ཐོག་གཉིས་ཟེར་ནོག། ཡོ་ཁེ་ན་སྟག་པོ། ཡོ་སྟེང་ཐོག་པོ། དེ་ཡོག་པོ་ཁེ་ན་གྲའུནཌ་ཕློར་བོ་ཁེ་ན་མགྱོགས་ཁང་ཟེར་ནོག་ཡ་ལེ། ག་ན་ང་ཏང་རང་ཏའི་ཁེ་ན་ང་ཏང་མག་དན། དེ་ནས་ཐང་པ་ཀོར་སྐར་མའི་ཚུལ་ལ་དག་ས་བེ་རིང་ས་ལེད་མོ་ལེ་ན་ཡང་། དེ་ནས་སྐུ་རུ། སྐུ་རུའི་ནང་སྐུ་ར་ཤོག་པ། དེ་ནས་ཤོག་པའི་སྐུ་རུའི་ནང་ཁུ་བ་དེ་ནས་སྲོག་ཤིང་དེ་ནས་ཡག་འོ་སྲོག་ཤིང་གོ་ལ་ཁེ་ན་ང་ཏང་ལ་ཏད་ཟེར་རེ། ལ་ཏད་དང་པ་ལ་ཏད་པོ་ཁེ་ན་དེ་ནས་སྒོང་རྡོ་ཏོ་ཏག་མ་སྐོར་ར་ནོག་ལེ། ཡོད་པ་སང་ན་ཡོད་ཙོགས་སི་ཚིར་ཀ་ཁེ་ན་སྐར་མའི་ཚུལ་རང་ཏང་ཡོད་དེ་ནོག་ལེ། ཡ་ལེ་ཡ་ཡོ་རང་ཏང་ཁེ་ན་མདུན་པོ་ནོག་ལེ། མ་ན་སྐར་ཁུང་བཞི་བག་ས་ཙོགས་ཡང་རང་ཏག་པོ་ན། ཡོ་ཁེ་ན་རང་ཏའི་ཡོག་ཁང་ཡིན། ཡོ་ཁེ་ན་ཡོག་ཁང་ཡིན་ནོག། ཡིན་ན་ཁེ་ན་སྐུ་རུ། བ་སྐུ་རུ། རང་ཏའི་མག་དན། མག་དན་པོ་ཁེ་ན་ཐུ་དེ་ཁེ་ན་ཁེ་ན་ཀ་ས་ཀ་ཕབ་ཏེག་ཟེར་མི་འདུག་ད་རེ་ཕབ་ཏེག། ཕབ་ཏེག་པོ་ཡི་རང་ཏའི་མག་དན་འདི་ཀ་ཐུ་དེ་ཡོད་དེ་ནོག། ཕབ་ཏེག་པོ་སྟེག་ན་མག་དན་པོ་འཛག་ཤག། མག་དན་པོ་འཛག་ན་ ཚུ་རུ་ཛག་ཀྱག། ཚུ་རུ་ཛག་ན་ཤོག་ཛག། ཤོག་ཛག་ན་ལ་ཏ་ཛག། ལ་ཏ་ཛག་ན་དེ་ནས་ལ་ཏ་ཚོ་སྒོང་རྡོ་ལ་ཧ་མེད་ཁན་སྒོང་རྡོ་ཛག་ཁན་ཡིན་ན་སྐྱོད་པ་ཕེ་རྩིང་ཀེ་ཡོང་ཀྱག། ཡང་ཚོ་ཕབ་ན་དེ་ནས་སྒོང་རྡོ་ན་ཡོག་རྡོ་གཉིས་ཀ་ལིབ་སྦྱར་བ་ཙམ་ཅིག་ཕབ་ན་དེ་ཚེ་ཕེ་ཁེ་ན་ཞི་མོ་ཡོང་ཀྱག། མ་ཐབས་བདེ་མོ་ད་སྔན་མའི་ཊེག་ནོ་ལོ་ཇི་ང་ཏང་ལ་དྭགས་སི་ཡུ་རང་འཐག་ནང་ཅིག་ཐག་ཐག་ཆ་ནང་ནི་དེ་ནས་ཤོལ་ཉ་ཤིང་གི་ཀན་དེ་ཚང་མ་ཁེ་ན་བདེན་པའི་སྔན་མའི་མི་ཤིན་ཊེག་ནོ་ལོ་ཇི་ཡིན་ནོག། དེ་ནས་དག་ས་ཨ་ཞང་ལེ་མོལ་ཁན་ནང་བཞིན་ན་ང་ཏང་ཙམ་ཉན་ཐུབ། དེ་ནས་ང་ཏང་རང་ཡིན་ས་ཀྱད་ཀུན་བ་དེ་སྟོན་ཐོག་སྣ་ཚོགས་སྨིན་ན་ནོག། ང་ཏང་འབྲས་པོ་ཙམ་མིན་ནི། གྲོ་ན་སྲན་མ་སྲན་མའི་ནང་ཀ་ར། དེ་ནས་སྲན་མ་སྲན་རིལ། ནག་སྲན། ཀེར་ཟེ། རཇ་མ། ཅི་སྨིན་ན་མེད་ང་ཏང་ལ་དྭགས་ལ་ལེ། དེ་སྨིན་ཁན་པོ་གང་མ་ཁེ་ན་ང་ཏང་རང་བ་དེ་རང་ཟ་སྐོ་ཞིག་ཟེར་རེ། དེ་ནས་ང་ཏང་ཞིང་ཚང་མ་བ་དེ་བད་གད་ཅོས་སེ་སྟོན་ཐོག་སྨིན་བཅུག་སེ་རྒྱ་ལ་ཅོས་སེ་བ་དེ། དེ་ནས་རང་བ་དེ་རང་ཟ་སྐོ་ན། དེ་ནས་དེའོ་བདེན་པའི་ཁེ་ན་ང་ཏང་ཁག་ཅན་ཡིན་ནོག། དེ་རིང་ཨི་ཀ་ཨ་ཞང་དོན་གྲུབ་དབང་གྲགས་རང་འཐག་བདེ་མོའི་ནང་ཁེ་ན་འཐག་སེ་ཨི་ཕེས་ན་ཚང་མ་འཛོམས་བཅུག་སེ་དེ་ནས་ང་ནེ་ན་ཡོང་སེ་ཨི་ཀ་ཁྱེར་ཡིན། དེ་ནས་ཨ་ཞང་ལེ་ཨི་ཀ་བཞུགས་འདུག་ཡང་། ཨི་བ་མ་ན་ཨ་ཞང་ལེ་ན་མ་ན་སྤེ་ཤལ་ད་ཙོག་རྩལ་གོ་རྩལ་བཞུགས་འདུག་པ་ཧ་ལ། ཡོད་ནོ་ནོ་བ་ནི་ཉེ་རང་ཡང་གོར་མེན་ནི་ཕྱོགས་གཅིག་གི་ན་བཏང་སེ་འདུག་པ་ལེ། ཨོ་ལེ། ཁོང་ངི་ལྷན་མོ་བ་སེ་བ་ཉེ་རང་སྟན་པ་ཁྱེར་ཡིན་ཡ་ལེ། ཨོ་ལེ། ཏོལ་བུག་སུད་སོང་སེ་ཕེལ་སོང་ལེ་མན། ཨེ་ལེ། མན་ད་ན་ཁོ། ཨ་ཆ་ཆ། སང་སྤོར་གོ་སོང་ལེ། ཨོ་ལེ། བུ་ཏུག་བུ་ཏུག་ཟེར་འདུག་སེ་ཕེལ་མན་ལེ། ཨ་ཆ་ཆ་ཆ། ཕེལ་སོང་ཨ་ཀ་མ་ཉེ་རང་སྟན་ཡིན་ཡ། ཡ་སྐྱེ་ལ་ང་ཅག་ཡ། ཡ་ལེ་ཡ་འདི་ན་ཨ་ཞང་ལེ་ལམ་ཁུ་རི་ཀ་སོང་པ། རང་འཐག་ཐག་ག་ཁྱོང་ཁན་ཚང་མ་ལ་ལྷ་མོ་འདུག་ཡ་ལེ། རང་འཐག་སྒོ་ཁོ་རང་ག་རི་སླེབ། ཅབ་ཁྱོང་ཅབ་ཕོག། ཨ་ཆ་དུ་ནོ་ཨ་ཞང་ལེ། བ་དེ་ཡང་ཕང་སེ་ནོ་ནོ་ཡ་དུ་ཕེལ་སོང་པ། ཨོ་ལེ་དུ། དུ་ཡང་འཐེན་པ་མི་ནུག་ལེ་ནི། བུལ་ཏུག་ཟེར་རིན་འདུག་སེ། ཨ་ཆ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 ། བུག་སུབ་ཆ་རུག་པ་ལེ། ཨ་ཆ་འདི་སྟག་པོ་ཏྲར་གོ་ཏྲར་སེ་ཡོད་ཁན་གོ་སེ་ཆ་ཨ་ཞང་ལེ། ཁུ་ལ་ཆ་བ་འདུག་ལེ། ཨོ་ལེ་ཨོ་ལེ་ཨོ་ལེ། ཅིག་ཨེ་ནི་དེ་ཏྲི་བུར་བང་དང་པོ་རེ་ནོག་ཨ་ལེ། ཨོ་ལེ། ག་ཟུག་ཨ་ན་ཝེ་ནང་ཆེད། ཤོད། དེ་ཀ་ན་ནག་ཤེ་ན་མ་ན་ཅོས་པིན་ནི་མིང་ནང་མ་ན་ཐིག་སྤེ་རེ་ནོག། ཨ་ཆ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 ། ཨེ་ནི་དེ་ཤེད་པོ་དེ་ཤེད་དང་སོང་སོང་གོ། འདི་ན་ཕ་ལ་ཤེད་བཞུགས་ཤ་ནོག་ཨ་ཞང་ལེ། ཉུང་སེ་ནོག་ཨ་རེ་ལེ། ཤོད་ཤོད། ཆུ་ཉུང་སེ་ནོག་ཨ་ཤེད་དེ་ཀ་ཆ་རེ་ནོག། ཆུ་མ་ན་ཉུང་ངུན་འདུག། དེ་ལྟའི་ཆུའི་ཀ་དེ་ཙམ་རན་ཐག་ཆེན་མོ་ཨ་ཞང་ལེ། ཁོ་ཕེས་དང་ཆ་བཅུག་སོང་ཆ་དུ། ཨ་ཆ་དོ་ཛ་དེ་ན། དེ་ན་ཆ་བཅུག་དང་། ཤིང་ཁན་ཁས་པ་ཅི་ཡང་མིན་དོ་ཨ་མི་ཨ་ཞང་ཁོ་རང་ཛ་དེ་ནོག། ད་འདི་ཀ་ན་ཕ་ལ་ཏྲེ་གུར་པོ་ཁོ་རང་དང་པོ་ཅོས་ཀ་འདི་ན་ཕ་ལ་ཤེད་ཙུམ་སེ་ཤེད་པ་ཨ་ཞང་ཆུ་ལ། ཤེད་པོ་བཞུགས་ཤེད་ཅོས་སེ་ནོག་ཨ་ལེ་མ། ཡོད། མིང་ནང་དང་པོ་མ་ནི། སེར་ཀ་རི་དུ་ནོག་ཨ་ཞང་ལེ་དུ་བཏང་སེ་ནོག་རན་ཏ། དུ་འདུག་པ་ཡ་སེར་ཀ་རི། ཨོ་ལེ། ཨ་ཡ་ཀ་རུ་ང་རང་ཚུད་བཏང་སེ་ང་རང་ལེ་སེར་ཀ་རི་འདི་ཀ་ཅི་ཚུད་དེ། ཡ་ལེ། ཁོ་ཁྲིག་ཡིན་འགྲོ་སོང་། ཨོ་ལེ། ཏིང་ན་ང་མ་དྲན་དྲན་མ་སོང་། ཡ་ལེ། མ་འཐེན་ལེ་མ། ཨོ་ལེ་ཨོ་ལེ། ཨ་ན་ཤུད་ཁྱེར་འདུག་པ་ལེ། ཨོ་ལེ་ཨོ་དུ་ཨ་ཁོ་དི་ལུང་སྤོ་བཞུགས་ཤེས་རྒྱ་མེད་ན། ནོ་ནོ་ར་མཉམ་པོ་མཉམ་པོ་འདི་ན་ལྡང་བོ་རེད་པ་ལེ། ཨོ་ལེ། ཨ་ནི་ན་ཁོ་རེ་སེ་འདི་ཀ་མ་ནེ་ཁ་ཅིག་ཤུད་ཀོ་ལ་རེ། ཨ་ཆ་ཆ། འདི་ཡོག་པ་ན་འདི་ཡོག་པ་ན། ཡ་འདུག་ཧ་ཡང་ལེ་འདུག་བདེན་པའི་འདི་ཀ། ཡང་ཅག་པོ་རེ་ཡ་ཇོན་སམ་སིན་ལེ་ད། ཨོ་ལེ་ཨོ་ལེ་ཨོ་ལེ། བ་བེ་ལུ་ཟུང་ན་མར་རྫོགས་པ་ན། བ་བེ་ལུ་ཟུང་རྫོགས་སུ་ཧ་ཡང་ལེ་ཅི་མོ་ནི། ཡ་འདི་ཀ་ཨ་ཞང་ལེ་འདི་ཀ་རང་ཐག་མེད་ཙ་ན་དེ་ནས་མ་ནེ་ཆུ་སྐོར་སྐོར་ཆ་ལ། ཆུ་སྐོར་རེད་ཡོད་རེད་ནོག་པ་ལེ་དེ་ནས་ཡ། ཨོ་འདུག་གོ་ན་ལེ་སའི། ཕུད་ཀྱང་ཟེར་ན་ནི་ང་འདི་ཀ་ཡི་བཞེངས་སེ་བསྟན་པ་ལེ། མར་བདེ་མོ་སྐྱོད་དོག། ཅིག་ཡང་ཙ་པིག་ཞིག་སེ་སོང་པ་ལེ། མར་མིག་ཤན་ཨིའོ་ཨ་ཟུག་ང་ཏི་སྔ་ནི་དགོན་པ་ནོག་ཨ་ཞང་ལེ། ག་དུ་གྲྭ་ཤག་རྙིང་པའི་གི་ནོག་ལེ། གྲྭ་ཤག་རྙིང་པ་ཧ་ལ་སྔན་མེ། མ་ན་ཨ་ཟུག་ཆུར་ཅག་ཅག་སེ་ལྟ་གི་ཙོག་དེ་ཙ་ནི་ལེ། མགོ་ནིང་ཤོག་ཅ་མེ་ནོག་པ་ལག་པ་བཏང་སེ་ནི་ཧུག་སྟང་ནི། མགོ་ཤོག་ཅ་མེ་ནོག་ལག་པ་བཏང་སེ་ཧུག་སྟང་ལིག་ཅ་ནོག་མ། ཧ་ལེ་ཡ་རེ་ན་ཧུག་སྟང་སེ་ལིག་ཅ་ནོག། ཇུ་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 ཨ་ཞང་ལེ། ད་ཨ་ཞང་ལེ་ན་འདི་ཀ་མ་སྐྱིད་པོ་འདུག་ཨ་ཞང་ལེ་མ་ན་ཆོ་ར། ཨོ་ད་ཏིང་གཙང་མེད་ཀ་ནང་ས་གཙང་ཆུ་གཙང་ནང་། ཡ་ཡ་ཞབས་སྐོར་སྐྱབས་ཀྱང་མ་ནེ་ནང་། མཆོད་རྟེན་ནང་བཞེངས་སེ་འདུག་མ་ནེ་འདུག། བདེན་པའི་སྐྱིད་པོ་འདུག་ཨ་ཞང་ལེ། འགྲིག་སེ་ནོག་ལེ་ད་ཏིང་གཙང་མེད། ཨ་ལེ་འདི་ཀ་ཁྲིག་འདུག་པ་དགའ་སེ་ཡིན་ན། ཡ་ཨ་རེ་མ་རྒྱ་ལ་ཆུ་ཨ་ཞང་ལེ་ཨ་ཞང་ལེ་ན་ཨི་ཆག་ལ་སོ་མ་གང་ཤན་མཛད་ཙོག། ཡོ་ཁེ་ན་ཨ་ཞང་ལེ་རང་མེད་ན་ཡུལ་པའི་མ་ན་ཡུལ་པའི་ཕི་ཡ་མ་ཕན་ཐོགས་འདུག་བདེན་པས། བཀྲ་ཤིས་བདེ་ལེགས། ང་ཆ་ཏ་ཆོ་ཏེ་ཞུས་སེ་ནོག་པ་ཡ་ལེ། མ་ཆ་ཏ་ཆོ་ཏེ་མེ་ཨ་ཞང་ལེ་མ་བདེ་མོ་མོལ་ལ་མཛད་མ་ན། རང་ཐག་ཏུ་མ་ཧེ་རན་ཆ་ཆ་འདུག་མ་ན་མ་ན། ཇུ་ལེ་ཇུ། ཇུ་ལེ།